ଦେବେ ସ୍ୱାମୀକୁ, ସେ ବୁଝିବେ। ଆପଣଙ୍କ ସ୍ୱାମୀ ବୁଝାଉନା। ଆଜି ଆମର୍ ବିହାରୀ ଭାଟି ବନ୍ଦ ହେଲା। ଆଜି ବିହାରୀ ଭାଟି ଆସିକରି ଆମେ ସିଲ୍ ମାରା ହେଲା। ଏ ଆମେ ଲେଡିଜ ମନ ଯେବେ ଆଇଲେ ତେବେ ବନ୍ଦ ହେବ, ଏ ଚାବି ଖୋଲା ହେବ କି କେନ୍ତି? କଣ ପାଇଁ ବନ୍ଦ କଲେ? ହେଁ? ଆମେ ବିହାରୀକେ ମନା କରଲୁ ଅଛୁ, ଆମେ ଲେଡିଜ ମନେ। କଣ କଲେ? ଆମେ ଅଣ୍ଡରା ପିଲା କେତେ ଖାଇକରି କେ ମରି ଗଲେନି, କେ ଉଚକି ହେଲେନି, କେବେ ପାନି ବୁଡ଼ିଲାନି, କେ ବାଟରେ ଢୁଲଲେନି, କେତେ ଅବସ୍ଥା ହେଇକରି ଆମେ ମାଇକିନା ଡକି ଫୁଲି ଭୁତି କରି କେତେ ଅବସ୍ଥା ଆମେ ହେଲୁନି। ତମର ପରିବାରରେ କଣ କଣ ଅସୁବିଧା ହଉଛି? ହଁ, ବେଶୀ ଆମର ଅଣ୍ଡରା ମନ ମିଶା ମଦ ଖାଇକରି ଆମକେ ଗାଲି କରବେ, ମାରବା ପିଟବା ଆଜି ଆସବେ, ସେଟାର ପାଇକି ଆମେ ରାଲି କରଲୁନି ଆର୍ ଭୁଲଲୁନି, ବନ୍ଦ ହୋ ବୋଲି। ଆଜି ମଦ ବନ୍ଦ ହେଲା, ଏତେ ଦିନ ହେଲା ତମେ ଦାବି କରତେ ହଁ, ଦାବି କରତେ ରହିଲୁ, ଖରାପ ଖୁସି ଲାଗଲା। ବିହାରୀ ଭାଟି ଗାଲୁ, ଖରାପୁଟ ଗାଲୁ, ସବୁ ସବୁ ଗାରି, ବିୟର, ଏସି, ଦେଶୀ ସବୁ ବନ୍ଦ ହେବାର ଅଛି। ହରିଜନ ମଦ ଖାଇଲା, ସଦା ହରିଜନ ମଦ ପିଇକିନା ଗାଡ଼ି ଲଗେ ଯାଇଥିଲା। ଆରି ବାଟରେ ଅଦରିକିନା ମରିଗଲା। ମରିଗଲା ଯେ ଆମକେ କିଏ ନାଇଁ। ପୁଅ ଗୋଟେ ଅଛି ସାନ ରହିଲା, ଝିଅମାନେ ଅଛନ୍ତି, ସାନ ସାନ ଥିଲା। ତେବେ ମୁଇଁ କେତେ ପରିବାର ହଲ କଚ ହେଇକରି, କେତେ ଦଣ୍ଡ ହେଇକରି ଗୋରୁ ଛେଲି ଚରାଇକିନା ମୁଇଁ ଝିଅମାନକେ ଦାଣ୍ଡେ ବାହାର କରଲି। ସାନ ସାନ ଥିଲା। ଆରି ମରିଗଲେ, ମରିଗଲେ ବୋଲେ ଆମର କଥା କେ ବୁଝବେ? ଏବେ କଣ ଚାହୁଁଛ? ଏବେ କଣ ଚାହୁଁଛ? ମଦ ମନା କରବୁ ବୋଲି କରି ଚାହୁଁଛ। ମୋର ପୁଅ ପିଲାମାନେ ଭଲ ରହିବେ, ମୋର ଝିଅ ପିଲାମାନେ ଭଲ ରହିବେ, ଭଲରେ ଜିଇବେ, ଭଲରେ ଖାଇବେ ବୋଲି କରି ଆମେ ଚାହୁଁଛ। ହେଲେ ତମର ପରିବାର ଜଣେ ମରି ଯାଇଥିଲେ, ହେଲା? ହଁ। ବହୁତ ଦୁଃଖ ଥିଲା ମଦ ଲାଗି। ଆଜି ସେ ମଦ ଭାଟିଟା ବନ୍ଦ ହେଲା, ତମେ କେତେ ଖୁସି ଲାଗୁଛି? ଆମକୁ ବେଶୀ ଖୁସି ଲାଗଲା। ବିହାରୀ ଭାଟି ଯେଡ଼େ ବେଲେ ଖୁସି ଲାଗଲା। ଏ ବିହାରୀ ବାଲା ଯେଡ଼େ ବେଲେ ଭାରି କରି ଯିବନି କି, ସେତକି ବେଲେ ଆମକୁ ବେଶୀ ଖୁସି ଲାଗଲା। ଓକେ।